လက်ဩပါတော့မင်္ဂလာပါဗျအားလုံးပဲဒီကွင်းကတော့ကျွန်တော်တို့ဒီကွင်းကတော့ဘာတော်ကွန်ကွင်းမအိမ်ရလားကွင်းမတော့ဘောစီတို့ကွင်းကနော်ဘာတော့သူတို့ကေဝဲဗျပိုစတာတင်တာလားတော့ကျွန်တော်မတွေ့မိဘူးဗျနော်အတေဘောတို့ပြောတယ်အားမကျွန်တော်တို့ရေရောက်ချင်းမဲဟန်လီပစ်သွားတယ်ဗျဘာကတော့ကိုချင်းနဲ့ကိုရှောက်ပေါ့ပါဘာကတော့ရေလီမိုနဲ့ဖယ်လေးဗျနော်အဲ့ကတော့6ပြီ3ဒီချုပ်တော့ရှိရှိရှိယူရူပါစားအောင်ပါနော်ဟောပါဘူးကောဘူးကောဘာမှလုံးဘူးဟောလားတော့တာမတော့ဘူးနောက်ဘူးလာအောင်ပဲအော်မီကိုကျေးကောင်းနေမှာနော်ကဲမကတော့လက်ဩပဲဗျာတန်ကန်ရနေဒီရရှဲဘူးကိုကူကမတိုင်းပဲဘီဘီကဲကိုချောပေါ့ဆင်ချွတ်သွားတယ်နော်ဟုတ်ရောပါလိပါအေးညငါမလို့ချွတ်နေတာဆောက်ရတယ်ကွာငါမလို့တိုင်းငါတို့ဘယ်နေမှန်းသိပါပဲဟုတ်တော့ဘယ်လိုလဲကွာဒါတော့ဟာစနေလဲကွာပြင်ပြီးငါးနေရိုက်နေတယ်မြို့ကဟာစိတ်ကောက်နေဟေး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 
ပြန်လာနေပါပါတယ်ဗျာနော်လက်အိုးပဲလက်အိုးပါဗျာနိုင်နေပါကနိုင်နေပါကအော်မီကိုကျေးပြီးသွားပြီကဲရေးကြီးဆင်ချွတ်သွားတယ်ဆိုတော့နော်လက်အိုးပါပဲဟောပလီဘီဘီဘာဝါယူဟဲ့ဝါစီရေဟိုဂျေအေးတက်ပါတက်ပါလေဟိုဂျေတို့ဘာကရှိရနော်ဘယ်လိုတော့မသိဘူးလားအာပိုင်လေဘယ်ဘာသုံးသုံးရှိလဲလူထွားကြီးတို့ထွားကြီးတို့ထွားကြီးဘာကုန်တော့ဟဲ့ဘာဆက်လဲလောလောဘာဒီကလေလို့ပိုင်ပြီလားကျင်းနေလားတော့ဆုံးသွားကဲကုဆိုရင်တော့ရဲလီမူစားပေးပါဗျာစားပါလားလောက်ပါဦးကဲကုဆိုနေကမိဘီရဲကြီးရဲလို့
जय गांव में जा भागो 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 नेने फेवा भागो ये सीधे दो वान ला बाबा के गुसो नो टू ले ဖြစ်သွားပါကြာจูละပါဗျာเนาะဖြစ်သွားပြီလေအရှက်လေဟုတ်တယ်ဒီနန်းလေးဟာပြန်ရောဘယ်ရှိလဲจูละပါဘယ်တော့ရှိလဲကဲจูละပါအေးတရားရမလို့ခေါ်ကြောဘီဘီကဲဟောတယ်မနော်ကိုချေလက်ဖြစ်သွားပါကြာရှင်းနေပြီးတော့စီတော့အလုံးကန်တာပိုက်ကောင်းထောက်ကိုချသွားเนาะ3လက်ဖြစ်သွားပြီဗျာ3လက်ပါ3လက်ပါဟေးဘီဘီကောင်းပြီကိုချေအေးကိုလက်ပါဗျာဟုတ်တယ်တာလုံးကိုဝင်ပါပါเนาะလက်ဖြစ်သွားပြီဗျာเล่เล่ 4 อ่ะเล่ 4 ป่ะเราเล่นดูน้ําเลยครับมาอีกไปแล้วนี่เลยเอาล่ะไอ้ซาเปก็เวทัวเปลี่ยนด้วยเวบาเลยเนาะซาเปเปลี่ยนยาดิเว้ยเนาะเล่ 4 เล่มาเล่มาเล่มาเฮ้ยมาละเออใช่ก็เนเน่ปล่อยเลยป่ะทีนี้เลยอ๋ออ๋อแซ่เนี่ยลงตัดกวัดดีกว่าจ้ะวินจ้ะเออ left 4อ่ะ ready เฮ้ยโอเคโอ้มีเนาะเนี่ยเออชอบบอลลีอ่ะแหละแชร์เว้ยเปล่าชอบบอลลีโอ้ละป่ะเนี่ยแล้วก็ไอ้หน้านี่มาโง่มาล่ะอ่าปี้น้ามาลาเซยนี่ดุขะไล่ยืนล้วนน่ะซอๆๆซอยุลุไม่อยากอูดิมาโหวุ้ยๆตั้วนี่บ่าวกูซอบาเนี่ยโหมากูจ้าอ่ะเล่นเลยกูครับตีดิกันเลยดิเกน้องยังมีอ๋อจ้ะๆเจเจพูดเต็มแน่ตัดล่ะบ่าเซยมาซ้อนตีกันเลยบ่าเซยเลยเซยมาပေါ့မလို့အေးချောက်ပေါ့ဟိုဂျိတ်ကြီးရတယ်နော်ဖိုက်ချောက်ပေးသုံးဖို့လက်ပါဗျာချင်ချောက်ပေါ့ချောက်ပေးမမေးရင်ညောချောက်ပေါ့ဟုတ်ကဲ့မင်္ဂလာပါဗျာဘောင်းကြီးကတော့မမေးနေလွတ်ပြီးလွတ်ပြီးပြီးပေါ့မှတို့ကမနေတော့โอ้ละบาโฟละบาเปียโฟละบาเนี่ยคือได้นะคุยกันวันโอ้ชอบได้นะคุณตะลีกงขัดมาโอ้อยู่คุยกันละโฟละโฟบาละบาချစ်တယ်နော်လေဟမ်ဟောလေအောက်ကျွေးရင်းကောက်ဆွဲလိုက်လေအဲ့ဤနေလို့အောက်ကျွေးကောက်ဆွဲတာဟုတ်တာဟိုးတက်ပေါ့အောက်ကျွေးကောက်ဆွဲတာဟိဘီဘူးတော့ကောင်းတော့ကိုကြီးအော်နေပါတော့ကိုကြီးကိုကြီးပဲချဲနေကဲကိုကြီးကတော့တော့ရှော့ကိုစင်နေပါတော့စင်လာမှာပေါ့ဟေးဘယ်ကလစ်ပရာလေไอ้บิวอ่ะเลยป่ะตู้อีแบบแค่เนี่ยด้วยใช่แกโอ้เนี่ยตะกิบายูมามาโอ้โจเฮ้ยไปช่างมวยบีเนี่ยครับเสร็จละป่ะครับเสร็จละเสร็จละป่ะเดี๋ยวป่วยท่านเนี่ยป่วยดิป่วยแล้วก็ไม่ได้ป่วยแล้วก็ไม่ได้ซันเดย์เนี่ยซูเปอร์เนี่ยตัวอโชเนี่ยค้านเนี่ยอะอิ่มเปียวอ่ะบ่
နောက်ဆိုရင်ခေါင်းနေတုံမယ်ရင်းနေတုံမယ်ဟုတ်လားခေါင်းနေကိုက်မယ်ရင်းနေတုံမယ်ခိုင်းတယ်လက်ပေါ့ဟေးဒီတော့ဘယ်ဆင်းရည်လို့လဲဘယ်လိုလဲဘယ်လိုလဲဘယ်လိုလဲပြည်တယ်မီဘယ်အောင်မလုံးလဲနော်ကိုတဲ့နေမြာဘယ်နိုင်နေပဲခင်နိုင်ရနေရတယ်သူလုံးဒါတော့ကိုကြီးနဲ့တော့သူကနှိမ့်နေဘာဖြစ်မှုလဲဘူးယူပါတစ်ချက်ပြရတာယူပါနတ်စစ်ပေါ့ယူပါတစ်ချက်ပြချောပေါ့ကတော့ချောပါအမမမမရသေးဘူးနော်လူတွေကြောက်ကောင်းပြီအဲ့ဒါကလုံးကကိုရထောက်လိုက်လွင့်တယ်ကျွန်တော်တားနဲ့ကလေးလေးနဲ့ပုံပြပြပါပြပါ32ယောက်ကနေဆက်ချက်ရောက်ပြီဘွားတယောက်နဲ့ဆိုဟေ့ဒီပါတယ်မီအဲကောင်းပြီကဲတော့တောက်ချောက်ဆယ်တော့ဒီနေ့ကိုရှမ်းတယောက်ကိုပြူပွဲရတော့တောက်ချောက်ပဲနော်ကိုလည်းကြီးပြောတယ်ကိုရှမ်းတယောက်ကိုပြူပွဲရတော့တောက်ဆယ်တောက်ချောက်ကိုဆယ်ဒီဘယ်နိုင်လဲကျွန်တော်တို့ဘောစီမကိုကြိတ်ကိုကောင်းမအကောင်းဆုံးရိုးချင်းကိုဝယ်လူပေးမယ်လို့ပြောတယ်ဗျာနော်7มามีเป็นด้วยใจเลย Let 7มาเถอะ7ละบา7ละบาเฮ้ยเว้ยไปเว้ยเนาะเอ้ละผิดตัวไปผิดตัวไปเนาะยายตะชินอ่ะเว้ยตัวละผิดด้วยเอ้ยလက်ပါဗျကဲစပစ်ချင်းလက်အိတ်ပါနော်လက်အိတ်ပါရေးကြီးဘယ်လီကတော့အမှတ်ကတော့မရသေးဘူးဗျာနော်ဟောမမီအဲစပေါ်နဲ့ကိုကြိတ်ကတော့ဒီဂရမတော့ဒီဂရမတကယ်ကောင်းတယ်အမှားမရှိဘူးဟမ်ဟိုမှာတုံးတယ်ကောင်ရန်ဖြစ်နေရန်ဖြစ်နေဒါပြောတာနဲ့ဟုတ်ကဲ့ချင်းခက်တာကိုသဘောကျတယ်။ငါမင်းပြန်ပြတော့။ဒီပြန်ပြီ။ Pro ကိုလည်းကြီးကိုသဘောမကျဘူးလား။ပြီးပြန်ပြီ။ချင်းခက်တာကိုသဘောကျတာလား။ဆောပေါင်းနဲ့ကိုကြိတ်တွဲရတော့ဒီနေ့မှာတော့တောက်လျှောက်ကိုစင်နေပြီနော်။ကိုလည်းကြီးကိုသဘောမကျဘူးလား။အာဒုက္ခ။ဒီလာနေမင်းသွားလိုက်တော့ကိုလည်းကြီးလည်းမဝဘူးပဲ။တောက်လျှောက်မှာဟိုဘက်ကရဲလေးမိုးနဲ့ပဲလေးပါနော်လက်9ပါ9ပါဗျဒီပရာဖိုက်တာကြီးကရမ်းစင်လို့ရိုးတယ်ဖိုက်တာ160 6လုံးရှိပါတယ်အဲ့လိုချင်းကိုခုတ်တော့သဘောကျချင်းကိုခုတ်တာမဟုတ်ပါဘူးခတ်တာပါနော်ချင်းကိုခုတ်လို့မရဘူးချင်းကိုခုတ်တော့နောက်လူတွေခတ်လို့မရဘူး9လက်ပါဗျ9လက်ပါဟုတ်တယ်ကြည့်တော့ငါကလေးတကယ်လားတကယ်ကြီးကြည့်တော့လက်နိုင်ပါဗျလက်နိုင်ပါမေးချွေဝင်ပြဖို့လာတော့ရှင်းဆက်မလို့လို့မင်းနဲ့မဟုတ်ဘူးလေနိုင်လက်ပါဗျနိုင်လက်ပါကဲဘယ်လေးမှတစ်ဆင့်နောက်ထပ်ဂျိတ်တို့တတ်မှတ်တတ်ရပြီနော်ဆက်ကြရကောင်းပါဒီလမ်းကွန်းနေဆုံးလက်အောပါဗျာနော်အမကတော့အောပါနော်တန်းလက်ဖြစ်သွားပါပြီနော်ဂျူနီယာဖြစ်နေနော်အမကတော့တန်းလက်ပါဗျာဟိုဂျင်းရဲ့ကိုချောပေါကတော့အေးပေါင်းကြီးလေးမားလို့မမားဘူးနော်ဆက်ချင်လေးမမားဘူးဆက်ဆက်ဆက်လက်မိအာလာမကိုဂျိတ်ကိုဂျိတ်မဟုတ်လားဟမ်နောက်ဆုံးကိုဂျိတ်ဆက်နေလက်တန်းပါလက်တန်းပါဗျပေါင်းပါပြီအဲအမကတော့1တန်းဖြစ်လိုက်ပြီနော်နောက်ပြန်မကြည့်ရှုတဲ့ဝန်သားရှင်တွေကဟိုပမာတာမီးတယ်ပေါ့နော်ကိုမကြီးခက်ခက်နဲ့ကိုဒီထားပါကိုမနဲ့မီးရအောင်ဒီကိုမန့်ကိုကြပါရကိုလည်းကြီးရဲ့ဘယ်နာမျိုးပြောပြပါတဲ့ခွန်တော့ကိုညဝန်ဝန်ဆော့မယ်လို့ဒီဆိုဟောဟိုကလေးကိုကြီးကညာပိုက်မကျော်ဖြစ်တဲ့အတွက်ရေတို့တမတ်ထွက်သွားပြီနော်တော်လိုက်တာတဲ့
ူอ่ะဟုတ်ပါတယ်ဘူကတော်တော်တွေ့တယ်ညမြင်ရအဖြူကြအေးယူဝင်တာအဖြူอ่ะအဖြူရံဆောင်နေပါလို့လို့ပြောဟိုလေပြီးပြီပြီးသွားပြီเนาะแกอีก้าวมาเนาะတော့3 time ဖြစ်လာပြီเนาะยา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 เวยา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 เวเนาะ3 time ဟုတ်ကဲ့ပါအထက်ကပွဲတော့တဲ့တယ်ဗျလောတဲ့အထက်ပွဲတွေကမတဲ့သေးတော့မတဲ့လားမတဲ့သေးတော့ပွဲတွေကမဖြစ်သေးဘူးဗျเนาะတဲ့တော့တဲ့နေပါတယ်เนาะဘူအောင်တိုင်းကျစ်ဘူအောင်တိုင်းကျစ်သူကတော့လောတဲ့မွေးမြူတွေအားဆိုင်ပြီးလုပ်နေပါเนาะမတော်ငါပါဘူးလောတဲ့တော့ก็ซ้อมมวยเว้ยเนี่ยเบ้ดิมวยนี่มาบันดิแกมีอ้าบายดิเนี่ยมาลุกจันแล้วพาราเว้ยดิพี่อ่ะพันแล้วก็พันกูจะมาชื่อบาเลยเนาะแกกูส่วนเนาะเดย์เนี่ยซ่าไปบาเนาะกูจะมาต้อถ่าวาบาอีเอลีก็มาเนาะออกมาอุจิมาไม่ด้วยอูเนาะแต่เฉยๆเฮ้อบาเดอุจิมาต้อถอดมาบาดิพลาดตู้แตกแล้วฮะปรีจ้ะกำลังวะโอ้กองไหลล่ะ3บาโอเคครับดาว3บาครับ3คุณน่ะกว่าก็ก่อนนะคุณน่ะเฮ้ยเนี่ยบ่มึงเนี่ยครับก้าวชอบนี่เรียนมีโอ้อ๋ออ๋อชูแล้วขึ้นไปเลยเฮ้ยดูลงกินได้เลยอะไรอ่ะไอ้กัวคารอติไม่ลงยาได้หาอยู่ชิวอีกแน่กัว3แต้มมาเนี่ยครับครับอูนาไปทีนี้กูยังไปนี่ตัวสวยลาให้อ่ะวันนั้นเหรอเอ๊ะกูจะแข่งกันไปก่อนด้วยด้วยโอ้ตั้มมาเนาะไล่ดาบีไล่ดาบีไล่ละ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 ชาวบีนเน่บีนเน่มาละมนีมาละมาละบีมาละบีขึ้นละเลยโอเคแม่งก็တော့5 5 5ตั้มมาเนาะ5ตั้มผิดไล่ไปเนาะเอาเลยเอาเลยว่าဟုတ်တယ်စားပေးယူထိုးပါအင်းသိတာစူးစားရပြန်ကြည့်နေလားနေရရေကြည့်တယ်ကြည့်နေပါဘီဒီကြည့်တယ်ဖိုက်ကြမ်းပါကလေးလေးဘယ်ကြီးလဲဟုတ်တယ်ကွာသူကသူများကိုလိုက်အောင်နေရပြီးပါပြီယေးကဲစင်ထွက်သွားပြီပြီးပါပြီကောင်းကောင်းကလုံးဟာယူနေတာဟုတ်ပြီနော်ဟုတ်ပြီဟဲ့ဟဲ့တန်း5ပါဗျာတန်း5ပေါ့ပြီးပါပြီကဲဟိုကြီးကတော့ဘယ်ဟောညာတောင်းဆောက်ကိုစင်နေမယ်နော်ဗီလာတင်ပွဲကလောလောဆယ်မရှိသေးဘူးဗျာနော်ควีบาเลยครับเอ๊ะตามมาแล้วล่ะโซยตามมาแล้วจ้าวขวดลงป่ะจ้าวขวดเอ้ยไอ้มาใครโอเคป่ะดูนะแล้วก็งามมากครับยกตัดหน่อยโอ้ไปจังโซ่ตัวมาโอ้ดีไปละป่ะโหดิไลน์นี่จ่าเลยโหดิไลน์นี่จ่าเลยโหดิโหดิไลน์นั้นจะปุ๋งปะไล่เลยป่ะโอ้ยัดเดียวไม่ลงเลยยัดเดียวไม่ได้เลยพี่ว่าพี่โหเสียอีกแกกูส่วนเนาะเยลิมูโลรอบต่อไปตัดตัวแกอยู่เนาะ6ตันผิดไหลแล้วเนาะ6ตันมาเนี่ยท้องชอกกูเยยั่วรอไล่ได้แล้ว6ตันเสร็จมั้ยมาสนามเดี๋ยวเสร็จมั้ยคือโยนอยู่ครับเอาๆขอโทษด้วยฮะ7ตันมาเนี่ย7ตันผิดไหลแล้วเนาะแก7แล้วเบียร์ยี่เลยเบียร์ยี่เลยก็พี่เบียร์ชิเลยเซเว่นจ้ะแกเซเว่นน่ะบะยายีเลยลูกฮะแกโกใจยีเลยเซเว่นน่ะเซชิไปเลยเซชิ
我今天去。这边点嘛边。来这边嘛边，这边嘛边。7 10 7 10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 
พี่พี่แกเบลีตะจี้มังกราดีอายพี่โอ้พี่ยาลาพี่ยาเซเว่นเซเว่นแจมมาเว้ยเปียแต่ละดาวไปก็ตอนนี้นาลียี่เลยอยู่ไหนจังเซเว่นมาเฮ้ยเฮ้ยนี่พี่พี่เปียมีฮะฮะสนุกแท้จีพี่เปียมีเอ๊ะชัดตัวเหรอเนาะกูเห็นเนี่ยเนี่ยเนี่ยกระดาษมาแล้วมาเอาพี่เซเว่นจ้ามาเว้ยวีบาเลยเนาะวีตัวไอ้ลุงเนี่ยก็วีจ้าเลยเนาะกูเจ๊งซะไปเว้ยเนาะดีมาอยู่เซเว่นเอาตามาวีมาก็จ้าอยู่กูเลยเหยียบบ่ได้บ่เปี่ยวไว้กระโหลกเนี่ยกระโหลกกูเองเล่นซ่อยเนี่ยเอาไว้เลิกเปี่ยวกูเอาไว้ก็นั่นน้อยเจ้าวัยมันเดียววัยหายตัวพี่พี่คุยคุยเองกูต้องใช้วัยคุยเซเว่นจ้ามาเปล่าพี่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 เอ๊ะเก๋แก้มาเปล่าเนาะแก้มผิดไหลเนาะไอ้เจ้าโกยแจจิมาก็เราเจอเราเซมะตะมามาไม่อยากหนีไปแล้วกูไอ้แจ้งผิดไหลเนาะนี่บ่ต้องหนีดิโกยโกยแจจิเราลีเราอยู่เนี่ยมาเนาะเราที่บ้านซิงกูเนาะดีโพสิงโหลက်ဆက်ပြတ်ပြီးမှတ်နေရပါเนาะဆင်မက်တမမမရနေပြီးတော့အခုအမတ်ဆက်ချင်းတော့နေပြီးလဲကြီးလေးဟမ်ဆက်ချင်းတော့နေပြီးပဲဟောတောက်လျှောက်ကိုလိုက်လာပြီเนาะဟောဒီကနေ့ဟိုဒီဖုန်းဆိုင်ကြီးလာဒါဗီဒါဗီဒါဗီကြီးလေးဒါဗီဟေးဆက်ချင်းတော့နေဒီကြီးလာအလီကြီးလေအလီကြီးလေอย่าๆๆมีมาหูตอตองโไอ้
ကွင်းမအိမ်ရောက်ကွင်းမှာပြန်တော့ကွေကောင်းပြီကောင်းပြီလေမင်းကဗျာမတာကြီးကောင်းပြီကောင်းပြီဆိုပါဟေးကလဲအိတ်ပေါ်ဒီကောင်ရဆက်ပြီးပေါ့အိတ်ပါဗျာရှိလေအဝဲမှရဆက်မြင်းနေဝေဝါမိဝါပြီကောင်းတယ်ပေါ့啊撸嘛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 再过再过你来到你先再过你到你的再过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 都爆炸吧第一遍来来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 喂滚了就滚不让我滚买呀大哥大滚买呀滚买滚不让你别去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 ยายจีนแล้วมาของจีนแล้วฮัลโหลโคเจ็ดเลยไปบ้างนะทีมาอ๋ออีโคเจ็ดเอ้ยไปๆโยโย่ครับครับโคเจ็ดใส่ชิไปมั้ยลีดองลีวาชิดองโคจีนซาชิดองโคไหนดูแลดูแลดูแลจ่อยดูแลป่าวเนาะโอ๋ล่ะลูกแกละดูป่าละดูป่าละ
ကျမ်းပါဗျာနော်ဟုတ်ပါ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 ပ
ก็มีพี่พี่พี่เปียมีเอ๊ะเดี๋ยวเดี๋ยวแกแดนต้วยบ่าจ่อเกียวกันเนาะแดนต้วยบ่าเปียแล้วสันชิ3นี่ชินะต้วยแดนมาเปียเนาะต้วยจ้ะจ่อออไรกูเยอะแล้วเบี้ยเนี่ยยาวนี่แลออนี่บ่าดิห่อมาสัวจีบ่าเนาะพี่เปียมีพี่อาบีโอเคครับยอมดิเนาะป่าแล้วป่าดิโหเจ๊ก็တော့ป่ายีอยู่တော့ตะแก่นว่าอยู่เนาะเฮ้ยแจ้มาเนาะโหแจ้เอ๊ะโหเจ๊สับก็တော့ไปไม่จุอยู่เนาะแจ้หอบป่ะเใช่มั้ยครับเนาะตัวเราอ่ะเย็นแม่นไปกูซาดูยุ่ยยินยาตะการย้ายตรงเลยก้องมีกูเจ๊กเก้ฮู้ตั้นมาฮู้ตั้นวะดิเก๊กเข้ามาวะดิไม่ซีนะเลยดูดิยินเลยไปตุ้ยเลยยัดตัวเฮ้ยวะดิไม่เจอเลยวะดิกูเจ๊กกูชอบอ่ะวะดิต้มเว้ยล่ะต้มๆต้มๆนี่ต้มๆเนี่ยกูเย้ยี้อ่ะกูไปอ่ะวะดิอ่ะจ้องตะมาตะบอยแล้วชาครับคุณน่ะมาซื้อได้มันรู้ชาจังนะคุณน่ะมาซื้อได้จ้ะพี่ก่อนกูไปนี่โคเนี่ยนะนี่ก็แค่ไม่ได้คุณน่ะมาซื้อได้ไปกันซื้อได้คุณน่ะลําบ่แล้วอาจารย์ไม่มาพี่ๆแกชั้นเนี่ยไปสิถั่วตัวไปเนาะชอบไปเนาะละบ่ฮู้ละบ่ชอบไปละชอบบอดี้ถั่วไปเนี่ยครับเนาะถั่วไปเนี่ยกูไปแยกเลยไอ้ยายจ๋อเลยครับอ๋อตามันเนี่ยตะนิวก็ด่านานี่กูเลยอ๋อบายกูอ่ะบาบ่วยเลยอ่ะคณะมันซิวแล้วชอบไปเนี่ยพี่แกมีก้อมีกูเจ๊พี่แกมีแกแกปล่อยเสือถั่วปล่อยปล่อยยาผิดกว่าอยู่อ่ะผมมากูเลยจะเอาถ่ายนี่ป่ะเปียเราดิมาไล่ล้วนไปเนี่ยป่ะชอบไปตรงล่ะชอบไปกวนล่ะพอดิชอบไปดาดาล่ะบอดี้โดบ่เอ้ยครับชอบไปเลยชอบไปเนี่ยเราชอบชอบไปตรงครับน่าบ่ซิชอบไปดูแล้วก็แจมป่ายผิดตัวอีกเนาะดีมาโหแจมไม่หมูเลยลွတ်บ่ลွတ်ถ้ามาลွတ်แล้วก็ก้องเนี่ยซัดแล้วก้องเมียมีฮะป้าอีกอ่ะกูเจ๊กกูเจ๊กก็เนาะดีเองกูเจ๊กกูชอบเอาถั่วเยอะกูมาแล้วอมายังไม่ชื่อเลยเนาะนำไปดิป้าด่าเราหน่อยไปป้าเลยด่าเฮนดิสาอีตัวบอลบอลป่วยรอแล้วกันนำไปมาป้าก็นำไปนะครับนำไปป้าได้ว่าจะไม่ทวินนี้ด้วยเช่นนั้นพี่แกมีอ๋ออ๋อ
别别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 别哎，我吃饱的，我吃药了。好吧嘞，我吃药嘞。你外边古巴伊都不会吧？喏，就那爱罗古巴伊吧。有嘛有嘛。过来几下嘞？俺给掏你那里没的，好的，路过一定给掏你吧。我上不了白天去了。过来，你帮我买那壶。三年不，三年不，差不多。三年了，三年十块了。啊，十块，三年不，差不多，没得了。王米，米边米啊？啊？米边米，过年过。妹妹，哎，我操！我那估计个多少不行呢？对不？对不？对啦，妹妹，好，对不？我那时候对不？对，那我下不会比那下不会，那我们那拉力嘛，喏。啊，好，妹妹，估计，妹妹，妹妹，哎，给。喂，阿罗，十厘米，十厘米呢？比手大吧？比。来，我继续，阿别，我就一万八千米了。对，对，阿彪都来过。哈哈哈。一百厘米。阿彪的瓜。不吃，不吃，不烧包呢。啊？我的妈了！三万。咋地吧你？哦。